ານຜູ້ຊົມທັງຫຼາຍ ມາເບິ່ງເດີ ມາເບິ່ງວິທີການກິນໝາກອີ່ຫຍັງນີ້ ຕາກວາງ. ຮະ? ໝາກຕາກວາງ. ໝາກຕາກວາງອະ. ໝາກຕາກວາງ. ບ້ານເຮົາເອີ້ນໝາກກວາງເນາະ ກວາງເນາະ. ເອົາລະ ມາເບິ່ງວິທີການກິນວ່າມັນຊິເປັນຈັ່ງໃດ ບາດລະຍາວໄດ໋ ລົດຊາດເປັນຈັ່ງໃດ. ເຊິ່ງໝາກໄມ້ນີ້ເປັນໝາກໄມ້ທີ່ຢູ່ທຳມະຊາດ. ເອົາລະ ມາເບິ່ງເນາະ ເອົາ ມັນຄືຂີ້ຫຼ້າຍແທ້ວະ. ໂອ້ໂຫ ເປັນຕາແຊບແທ້ວະ. ອຸ້ຍ ແຈ່ວປາແດກແຊບເລີຍ. ເອີຍ ສົ້ມອີ່ຫຼີ ສົ້ມແທ້ສົ້ມວ່າ. ໂອ້ ມັນກະແຊບຢູ່ເດີ. ຕິດມັນໆລະ. ມັນກະມີສາຍພັນສົ້ມ ແລ້ວກະສາຍພັນຫວານ ແຕ່ສ່ວນຫຼາຍທາງທຳມະຊາດນີ້ມີແຕ່ສາຍພັນສົ້ມ. ໂອ້ ສາຍພັນສົ້ມ ມັນບໍ່ດີ. ຈິງ ກິນແລ້ວມັນມີແຮງມາກໆເລີຍນະພີ່. ມັນບໍ່ດີ. ນີ້ລະ ເຖິງຊິສົ້ມ. ໂອ້ ອະໄລເນຍ? ດູດິ ໝາກອະໄລເນຍ? ທຳໄມມັນສວຍຈັງ? ໂອ້ ມັນເນຍ ມັນ ໂອ້ ດູດິ ໝາກອັນໃດວະ? ກະຫັກເປັນອັນນັ້ນ ເປັນພວງເລີຍຕິ. ຫັກເປັນພວງວະ? ໂອ້ ໂອ້ ດຽວຊິຫັກໃຫ້. ເອົາ ຈັບ ບໍ່ໃຫ້ກິນເດ້ນີ້ ຈັບ ເອົາ ຈັບ. ເອົາລະ ວິທີຊິເອົາແບບເບິດທຸກຕອນ ທຸກໜ່ວຍເລີຍເນາະ ພີ່ນ້ອງເອີຍ. ມັນມີຫຼາຍຢູ່ ຕົວໃດເອົາງ່າຍກະເອົາ. ແຊບຫຼາຍ. ໂອ້ໂຫ ສາຍພັນຕົວນີ້ສົ້ມບໍ່ ຫຼືວ່າຫວານ? ລອງຊີມເບິ່ງບາດນີ້ ຊີມເບິ່ງກ່ອນເດີພີ່ນ້ອງເດີ. ບາດນີ້ລອງຊີມສາຍພັນນີ້ເປັນສາຍພັນແບບໃດ ເພາະມັນມີຫຼາຍສາຍພັນເນາະ. ແລ້ວມື້ນີ້ເຮົາມາລອງຊີມຫຼາຍສາຍພັນ ມາລອງຊີມໝາກຕາກວາງປ່າ ໝາກຕາກວາງເທິງພູວ່າຊັ້ນຊະ. ກ່ອນຊິຊີມກໍຖິ້ມໝໍ້ນີ້ກ່ອນ ຖິ້ມໝໍ້ນີ້ກ່ອນພີ່ນ້ອງ. ເອົາລະ ລອງກິນອັນນີ້ກ່ອນ ມັນຊິສົ້ມຫຼືບໍ່ສົ້ມວະ? ສົ້ມແລ້ວ. ສົ້ມອີ່ຫຼີ. ໂອ້ຍ ສົ້ມຫຼາຍ. ໄດ້ມາ ໄດ້ຕົວເນົ່າມານີ້. ກູໄດ້ເທົ່ານີ້. ເອົາລະ ມາເບິ່ງ ເອົາມາບຸ້ຍ ມັນສົ້ມແຂ້ວ ສົ້ມແຂ້ວຂະໜາດເລີຍ. ແຊບອີ່ຫຼີ ແຊບອີ່ຫຼີ ແຊບແທ້ ແຊບວ່າ ແຊບກະເດຍກະດໍ້.